ລັດຖະບານລາວກໍໄດ້. ຄົນບໍ່ມີເຂົາກໍເປີດປະເທດໃຫ້ໄດ້ເຂົ້າອາເມລິກາ 10 ປີ 5 ປີ ເຂົາໃຫ້ໄດ໋. ແຕ່ຄັນໃຫ້ເທົ່າໃດ ພວກລາວທີ່ມານັ້ນບໍ່ມີ ບໍ່ຮູ້ບຸນຄຸນ ມາແລ້ວເພິ່ນກໍຢາກເອົາລະບອບເພິ່ນມາເຜີຍແຜ່ເດ້. ນັກສຶກສາລາວຄືກັນເດ້ ມາເຜີຍແຜ່ໄດ໋. ມາແລ້ວຊິມາຫຍັງ? ເຂົາຮ້ອງວ່າ trafic influence ນະ influence ນະ ເພິ່ນຊິມາເຮັດ trafic d'influence ມາໂຄສະນາຊວນເຊື່ອວ່າຊັ້ນໄປ ແລ້ວກໍມາສ້າງຄວາມວຸ່ນວາຍພວກລາວນອກທີ່ໂຕນມາເປັນອົບພະຍົບຫັ້ນ ມາດູຖູກລາວນອກທີ່ເປັນອົບພະຍົບຫັ້ນ. ເລື່ອງມັນເກີດໄດ໋ ເລື່ອງມັນແດງໄດ໋ບາດນີ້ນະ. ລາວນອກເຂົາກໍບໍ່ພໍໃຈ ເຂົາກໍໄປບອກວ່າອັນນັ້ນ ອັນນັ້ນ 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 ຈີນຈະມາຕັ້ງຖານທັບຢູ່ຂະເໝນເດີລຸງ ຈີນຈະຄຸມເອເຊຍແປຊີຟິກ. ດຽວຈະເວົ້າໃຫ້ຟັງລຸງທອງ ເລື່ອງກັບຂະເໝນນັ້ນ ໄທກັບຂະເໝນກໍອັນນີ້ແຫຼະ ມັນມາຈາກດຽວກັນນີ້ແຫຼະ. ດັ່ງນັ້ນຈີນນີ້ດີ້ນແຮງດຽວນີ້ນະ ເພາະວ່າຈີນນີ້ມັນກໍບັນຫາຄືກັນ ມັນເອົາສິນຄ້າຂາຍໃຫ້ອາເມລິກາບໍ່ໄດ້ ມັນດີ້ນ ມັນຢາກຈະລົ້ມອາເມລິກາ ມັນຢາກຈະລົ້ມລັດຖະບານທຣຳນີ້ ມັນຢາກຈະແກ້ແຄ້ນພີ່ນ້ອງ. ພວກລາວລິງນັ້ນເຊື່ອແທ້ ເພິ່ນເຊື່ອລັດຖະບານເດ້ ເພິ່ນຊິມາຍຶດອາເມລິກາ. ຂໍໂທດນຳ ເສຍໃຈດ້ວຍທີ່ຈະມາຍຶດອາເມລິການະ. ອາເມລິກາເຂົາຊິແຄເຈົ້າບໍ່ ປະເທດນ້ອຍໆຈັ່ງຊັ້ນນະ ເຂົາເຕະກັບບ້ານ. ດຽວນີ້ແຕ່ລະວັນ ແຕ່ລະວັນມີຄົນຫາກິນນຳກັນວ່າລາວກັບຄືນນີ້ນະ ລາວສົ່ງຄືນປະເທດນັ້ນ ເວົ້າຢູ່ຈ້ອຍໆ ທຸກມື້ທຸກມື້ ຫາກິນນຳໃນນີ້ແຫຼະ. ເຫັນບໍ່ລະ? ເຂົາຮ້ອງວ່າ ເລື່ອງລາວທີ່ວ່າມາເຄື່ອນໄຫວ ມາໂຄສະນາຊວນເຊື່ອ ຊິເອົາລະບອບຄອມມິວນິດມາກຸມອາເມລິການີ້ນະ ມັນເປັນໄປບໍ່ໄດ້ດອກ. ອາເມລິການະ ເຂົາບໍ່ໄດ້ໂງ່ ເຂົາຮູ້ຈັກເຈົ້າເບິດນີ້ ແມ່ນບໍ່ລະ? ມີແຕ່ລາວລິງນັ້ນແຫຼະຫຼົງໂຕເອງ ຫຼົງທາງວ່າຊັ້ນໄປ ມັນຫຼົງທາງ. ດັ່ງນັ້ນ ສິ່ງທີ່ບັກຈີນເຮັດມາ ຄືຂ້າພະເຈົ້າເວົ້າເມື່ອກີ້ນີ້ ຖ້າແຜ່ນດິນໄທຢູ່ໃກ້ອາເມລິກາ ກໍຊິເຂົ້າຂ້າງອາເມລິກາ 100% ພຸ້ນແຫຼະ. ແຕ່ຕອນນີ້ມັນຢູ່ໃກ້ຈີນ ກໍຕ້ອງແບ່ງຮັບແບ່ງສູ້ໃນເຂດນີ້ ແລະ ເຫຼືອແຕ່ຫວຽດນາມກັບໄທ ແລະ ຫວຽດນາມພະຍາຍາມຢາກເປັນມິດກັບປັດຈຸບັນນີ້ ຢາກເປັນມິດກັນປັດຈຸບັນນີ້. ດັ່ງນັ້ນແຫຼະ ຟັງ ດຽວຈະເວົ້າໃຫ້ຟັງເນາະ ເລື່ອງຫວຽດນາມນີ້. ດຽວໄດ້ເວົ້າເລື່ອງຈີນກ່ອນ. ຄວາມພະຍາຍາມຂອງຈີນນີ້ນະ ຄອມມິວນິດຄິດຄົ້ນຢາກຄອງໂລກເສລີທີ່ຂ້າພະເຈົ້າເວົ້າມານັ້ນນະ ມັນໄດ້ສືບຕໍ່ຢູ່ບໍ່ແລ້ວ ມັນໄດ້ກະທຳຢູ່ບໍ່ແລ້ວ ແລະ ມັນຍຶດເບິດໃນເອເຊຍ. ປະເທດລາວນີ້ມັນຍຶດໄປແລ້ວ ຍາດອອກຈາກຫວຽດນາມໄປແລ້ວ. ດ້ານການເມືອງລາວຍັງຢຽບເຮືອສອງແຄມ ແຕ່ດ້ານເສດຖະກິດຈີນເອົາໄປເບິດແລ້ວ ຈີນກວມເບິດແລ້ວ. ບັກທອງລຸນກັບບັກສອນໄຊບໍ່ຈັກທາງຊິໄປ ຫຼົງທາງ ຄິດບໍ່ອອກ ຊອກບໍ່ເຂົ້າ. ຟັງເດີພີ່ນ້ອງ ແລ້ວເປັນຫຍັງຫວຽດນາມຈຶ່ງຫັນທິດ? ສະບາຍດີຄຳພອນ. ເປັນຫຍັງຫວຽດນາມຈຶ່ງຫັນທິດ? ຫວຽດນາມຫັນທິດຍ້ອນວ່າເຄີຍເປັນຂີ້ຂ້າຈີນມາກ່ອນ. ເຄີຍຈີນເຮັດສົງຄາມຕີຫວຽດນາມຕາຍໄປ 200,000 ນາຍພົນໃຫຍ່ເກົ້າຄົນຕາຍ. ຫວຽດນາມຍັງເປັນບາດແຜເລິກ. ນອກຈາກນັ້ນແລ້ວ ຈີນຍຶດເອົາເກາະປາຣາເຊວມາສ້າງເປັນຖານທັບທະຫານ, ມາຍຶດເອົາບ່ອນນ້ຳມັນຂອງຫວຽດນາມ, ມາຍຶດເອົາເຂດຫາປາຂອງຫວຽດນາມ. ຫວຽດນາມເຈັບໃຈເຮັດຫຍັງບໍ່ໄດ້, ຫັນໜ້າໄປເພິ່ງຣັດເຊຍ, ຣັດເຊຍກໍໄປຕີໂຕເຂົ້າກັບຈີນ. ຫວຽດນາມຊິໄປທາງໃດບາດນີ້ ເພື່ອຄວາມຢູ່ລອດ? ຄັນວ່າເສດຖະກິດ ຫວຽດນາມກໍເສຍໃຫ້ຈີນເບິດ, ສິນຄ້າ 100 ກວ່າພັນລ້ານຫຼຽນອາເມລິກາ ຫວຽດນາມຕ້ອງເອົາຂອງຈີນມາເບິດ, ທັງເຄື່ອງຈັກແມ່ນຫຍັງຕ່າງໆ, ເທັກໂນໂລຢີຕ່າງໆມາຈາກຈີນ. ຫວຽດນາມເສຍປຽບໃຫ້ຈີນໜັກ. ດັ່ງນັ້ນ ການເມືອງໃນເວລານີ້ ການເມືອງຂອງໂລກມັນປ່ຽນໄປ ມັນຫັນໄປ. ໃນການເມືອງຂອງໂລກນີ້ບໍ່ມີສັດຕູ ແລະ ມິດແທ້ຖາວອນເນາະ. ດັ່ງນັ້ນ ຖ້າຄົນໃດສະຫຼາດ ຄົນນັ້ນຢູ່ລອດ. ຫວຽດນາມກໍມາຄິດແຕ່ຫຼາຍລຸ້ນຫຼາຍສະໄໝກໍໄປບໍ່ລອດ. ນາຍົກແຕ່ລະຄົນແຕ່ລະຄົນມາກໍໄປບໍ່ລອດ. ແຕ່ນາຍົກຄົນນີ້ ຟາມວິນມິນນີ້ ນາຍົກຄົນນີ້ມານີ້ ປ່ຽນ 160 ອົງສາເລີຍ 360 ອົງສາເລີຍ. ຕັດສິນໃຈບິນໄປອາເມລິກາຫຼາຍຊຸດຫຼາຍສະໄໝ ຕັ້ງແຕ່ສະໄໝທ້າວໄບເດັນ ມາຮອດສະໄໝທ້າວທຣຳນີ້ ກໍບິນໄປເຈລະຈາຫາທາງອອກ. ອອບເຟີຊື້ຍົນອາເມລິກາເປັນ 100 ກວ່າລຳ, ຊື້ໂບອິງ, ຊື້ຍົນ F-16V ອີກ, ຊື້ຈາກອາເມລິກາ. ກ່ອນອາເມລິກາຊິຂາຍໃຫ້ນີ້ ອາເມລິກາຕ້ອງມີຂໍ້ສັນຍາຕົກລົງຢ່າງຄັກແນ່, ມີຂໍ້ຜູກມັດຢ່າງຄັກແນ່. ຟັງຄັກໆເດີພີ່ເຈົ້າເດີ, ໃຫ້ພວກເຈົ້າຟັງຢ່າງຢ່າກະພິບຕາເດີ. ນີ້ແຫຼະ ລຸງຢາກສອນໃຫ້ບັກສອນໄຊກັບບັກທອງລຸນໄດ້ເຂົ້າໃຈໄດ້ຟັງນະ, ໃຫ້ມັນຮຽນຮູ້ແດ່, ໃຫ້ມັນຕື່ນແດ່. ດັ່ງນັ້ນ ໃນເມື່ອນາຍົກຟາມມິນວິນນີ້ນະ ຕັດສິນໃຈຊື້ ປັດຈຸບັນນີ້ຫວຽດນາມກັບໄທຊ້ອມລົບທາງເຮືອກັນ ແລກປ່ຽນຂໍ້ມູນທາງດ້ານການທະຫານ ເພາະຫວຽດນາມກັບໄທກໍລະວັງຈີນເໝືອນກັນ. ບາດນີ້ ໃນເມື່ອເປັນເຊັ່ນນີ້ ພີ່ນ້ອງ ກ່ອນອາເມລິກາຊິຂາຍ F-16V ໃຫ້ນະ, ປະເທດໄທກໍຄວນຈະຊື້ F-16V ນະ, ຄວນຈະຊື້ ເພາະວ່າໄທນັ້ນຍັງມີດີກວ່າຫວຽດນາມອີກ. ອາເມລິກາໄວ້ໃຈກວ່າຫວຽດນາມອີກ ທີ່ຈິງແລ້ວນະ. ຖ້າບໍ່ມີຄົນຈີນຍຸຍົງຫັ້ນນະ ອາເມລິກາຕ້ອງເຂົ້າໄທຫຼາຍກ່ອນ, ແຕ່ເສຍໂອກາດ ຫວຽດນາມຍາດໄປແລ້ວ. ກໍໜ້າເສຍດາຍນະ, ໜ້າເສຍດາຍ ທີ່ວ່າປະເທດໄທໄມ່ໄດ້ຄວາມໄວ້ວາງໃຈຈາກອາເມລິການະ, ໜ້າເສຍດາຍ. ແຕ່ໄມ່ໄດ້ຫຼ້າ ໄມ່ໄດ້ສວຍນະ, ຍັງໄດ້ຢູ່ນະ, ຍັງໄດ້ຢູ່. ຕ້ອງເບິ່ງໄລຍະໄກ, ບໍ່ຕ້ອງເບິ່ງວ່າທຣຳຫຼືບໍ່ທຣຳ, ບໍ່ຕ້ອງເບິ່ງໄບເດັນຫຼືວ່າທຣຳ, ຕ້ອງເບິ່ງໄລຍະໄກ, ຕ້ອງເບິ່ງເຊີງຍຸດທະສາດການເມືອງ, ຍຸດທະສາດການຄ້າ. ຕ້ອງເບິ່ງພູມິລັດຖະສາດ, ຕ້ອງເບິ່ງການເມືອງໂລກເນາະ. ດັ່ງນັ້ນພີ່ນ້ອງ, ໃນເມື່ອວ່າຫວຽດນາມຕັດສິນໃຈແບບນີ້ແລ້ວ, ໃຫ້ອາເມລິກາ, ໃຫ້ອະນຸຍາດອາເມລິກາ, ລຸງວ່າມັນຢາກຄ້າຍໆຟີລິບປິນນັ້ນແຫຼະເດ້ ບາດນີ້ນະ. ສາເຫດທີ່ຫວຽດນາມໄວ້ໃຈໄດ້ນີ້ຫຍັງ? ເປັນຫຍັງ? ຄົນໄຊງ່ອນ, ຄົນໄຊງ່ອນ, ຄົນຫວຽດ ສ່ວນຫຼາຍມາຢູ່ອາເມລິກາ. ເຂົາມາເຫັນຄວາມຈະເລີນ, ເຂົາໄດ້ຮັບຜົນສຳເລັດ, ເຂົາມີເງິນ. ນາຍພົນຂອງຫວຽດນາມໃຕ້, ນາຍພົນຂອງຄົນຫວຽດນາມໃຕ້ທີ່ໄປເປັນນາຍພົນອາເມລິກາ ກັບຄືນໄປເມືອງຫວຽດນາມ, ເຂົາໄປເລົ່າສູ່ຄົນຫວຽດນາມຟັງ, ເລົ່າຄວາມຈິງວ່າອາເມລິກາເປັນແນວໃດ, ເຂົາໄດ້ຜົນສຳເລັດໃນອາເມລິກາແນວໃດ, ເຂົາໄດ້ຮັບການສຶກສາແບບໃດ, ໄດ້ຮັບການອົບຮົມບົ່ມນິໄສເປັນແນວໃດ, ຫຼັກການຂອງອາເມລິກາເປັນແນວໃດກັບລະບອບຄອມມິວນິດ. ນາຍພົນຂອງຫວຽດນາມໄປຢາມນາຍພົນຂອງຄົນຫວຽດນາມໃຕ້ນີ້ນະ ທີ່ມາໃຫຍ່ໃນອາເມລິກາ, ມາເກີດໃນອາເມລິກາ, ກັບໄປຢາມຫວຽດນາມທີ່ອາເມລິກາສົ່ງໄປນັ້ນ, ທະຫານຫວຽດນາມຮັບຕ້ອນຢ່າງໃຫ້ກຽດ, ຢ່າງເອິກກະເລີກ. ອັນນັ້ນກໍເປັນບົດບາດເລີຍເດ້ ຍາລຸງພູ. ມື້ວານນີ້ບຸນຫົດສົງພະບາງລາວຢູ່ວັດຢູ່ປາຣີ, ປາກົດວ່າມີລາວລີງຫຼາຍສວດຫຼາຍສົມມ່ວນ ເພາະມີເຈົ້າຟ້າຊາຍ. ລາວລີງບໍ່ມ່ວນບໍ? ລາວລີງມ່ວນລະ ມ່ວນບໍ? ເພາະມີເຈົ້າຟ້າຊາຍສຸລິວົງໄປເປັນປະທານໃຫ້. ແນວໃດກໍຕາມ, ໃນເມື່ອວ່າບົດບາດຂອງອາເມລິກາໃນຕອນນີ້ເຫັນຊັດເຈນແລ້ວເນາະ, ເປົ້າໝາຍຂອງເຂົາຄືເອເຊຍປາຊີຟິກ. ດັ່ງນັ້ນພີ່ນ້ອງ ຕ້ອງຕິດຕາມໃຫ້ດີໃນຕອນນີ້, ຕິດຕາມໃຫ້ດີ, ຕິດຕາມໃຫ້ດີເດີ. ສົງຄາມຍຸດທະສາດ ສົງຄາມໃໝ່ນີ້ນະ ມັນປ່ຽນເພື່ອນ ມັນປ່ຽນແຖວລົບ. ຄືແຕ່ກ່ອນມັນບໍ່ໄປຕາຍໂຕແມ່ນບໍ່ພີ່ນ້ອງ? ຍີ່ປຸ່ນເປັນສັດຕູອາເມລິການຳເບີໜຶ່ງແຕ່ກ່ອນນະ. ດຽວນີ້ຍີ່ປຸ່ນເປັນມິດອາເມລິການຳເບີໜຶ່ງ. ເຢຍລະມັນເປັນສັດຕູອາເມລິກາແຕ່ກ່ອນເນາະ ສົງຄາມໂລກຄັ້ງທີສອງ, ຕອນນີ້ເປັນມິດກັບອາເມລິການຳເບີໜຶ່ງ ໃນທາງຍຸດທະສາດເດ້. ເບິ່ງເອົາເດີ ພີ່ນ້ອງເບິ່ງເອົາເດີ ເລື່ອງການທະຫານ ເລື່ອງການເມືອງ. ດັ່ງນັ້ນເຮົາຢ່າພິບຕາ. ດັ່ງນັ້ນ ຟາມວັນມິນນີ້ໄດ້ສົ່ງຄົນມາຕິດຕໍ່ຊື້ F-16V ຈາກອາເມລິກາຫຼາຍຝູງພີ່ນ້ອງ. ຄັນສາມຝູງນີ້ກໍຕ້ອງ 100 ກວ່າລຳເດ້. ອາເມລິກາຜະລິດ ຕ້ອງຊິຜະລິດບໍ່ທັນແລ້ວ F-16V ນີ້ນະ. ແຕ່ F-35 ຍັງບໍ່ຂາຍໃຫ້, ໃຫ້ແຕ່ F-16V ນະ. ແລ້ວບັດນີ້ບໍ່ຊື້ຈາກຣັດເຊຍ, ມິກເມິກເອົາໄປຖິ້ມທະເລເບິດ, ບໍ່ໃຊ້ລະ. ອາເມລິກາຈະຊື້ຄືນເບິດລະ, ຍົນມິກຍົນເມິກບໍ່ໃຫ້ໃຊ້ປະສົມລະ. ນີ້ ເຂົາເຊັນສັນຍາກັນເດ້. ອາວຸດຈາກຈີນ ຈາກໂຊວຽດນັ້ນກໍຈະບໍ່ຊື້ແລ້ວ. ນັ້ນ ມັນຫັນໄປແນວນີ້ແລ້ວໄດ໋ພີ່ນ້ອງ, ຫັນໄປແບບນີ້ແລ້ວ. ມິກ 29 29 ນະ ມັນກໍໃຊ້ການບໍ່ໄດ້ ຄືເຮົາເວົ້າແລ້ວແຫຼະ. ໄປລົບໃນຢູເຄຣນ ເຂົາກໍເຫັນເບິດແລ້ວເດ້ ຄວາມຮ່ວມມືສອງ ມັນສູ້ຂອງອາເມລິກາບໍ່ໄດ້ເດ້. ອາວຸດອີ່ຫຍັງອີ່ຫຍັງກໍເຫັນອາເມລິກາເບິດ ເຫັນບໍ່? ຖ້າໄດ້ອັນລອງ ໂຕສຳລອງອາເມລິກາຊື່ໆ ກໍຍັງເອົາຊະນະຣັດເຊຍໄດ້ແລ້ວ ເຫັນບໍ່? ເຫັນໄດ໋ ຢູເຄຣນກັບອັນຣັດເຊຍຟາດກັນນະ. ຍັງແຕ່ຈີນທີ່ກໍເຍາະກ່ອງຢ່ອງຢູ່ຄູ່ມື້ນີ້. ຄັນຈີນກໍເຍາະກ່ອງຢ່ອງ ອາເມລິກາກໍຫຼິ້ນຫຍັງ? ຫຼິ້ນໃຫຍ່ເລີຍແຫຼະ. ດັ່ງນັ້ນທຸກສິ່ງທຸກຢ່າງ ການຍຸຍົງ ການປະທ້ວງ ການຄັດຄ້ານແມ່ນຫຍັງ ມາແຕ່ຈີນເບິດ. ແມ້ແຕ່ເມືອງອາເມລິກາ ສະບາຍດີລາວ LB ເນາະ ຄຸນຮອດລູກຫຼານເບິດທຸກຄົນຄືກັນເນາະ. ດັ່ງນັ້ນພີ່ນ້ອງ ສະບາຍດີສົມລິດ. ໃນເມື່ອວ່າອາເມລິກາຜະງາກຂຶ້ນມາເປັນແບບນີ້ ໃນລະບອບຂອງອີຕາທຳນີ້ນະ ໂລກມັນກໍໝູນປ່ຽນໄປ. ທຸກສິ່ງທຸກຢ່າງມັນປ່ຽນໄປ, ມັນເປັນໄລຍະທີ່ວ່າເຮືອກຳລັງຂຶ້ນແກ້ງລົງແກ້ງ. ມັນຊິລົງໄປທາງໃດ? ຊິລົງທາງຂວ້ຳ, ຊິລົງທາງຫງາຍ, ຊິຕາຍທາງເປັນບໍ່ ກໍບໍ່ຮູ້ເດ້. ແຕ່ວ່າປະເທດຫວຽດນາມຫັນທິດ. ໜຶ່ງ ຫວຽດນາມເຈັບແສບຕອນທີ່ຈີນຕີ, ເປັນຄອມມິວນິດນຳກັນແຕ່ຕີ. ຕີຍ້ອນວ່າຫວຽດນາມຫັນໄປເພິ່ງຣັດເຊຍ, ຈີນບໍ່ພໍໃຈ. ຈີນຢາກໄດ້ເກາະພາຣາເຊວ, ຫວຽດນາມບໍ່ໃຫ້. ຈີນຢາກຂຸດບໍ່ນ້ຳມັນ, ຫວຽດນາມບໍ່ຍອມ. ລະບົບການເມືອງຈີນຢາກເຂົ້າມາຄອບງຳ, ຫວຽດນາມບໍ່ຍອມ, ຈັ່ງຕີກັນ. ທ້າວຈີນກໍເລີຍບອກວ່າ ຕີສັ່ງສອນຫວຽດນາມ. ອາເມລິກາຮ້ອງໂວຍຂຶ້ນ, ຖ້າວ່າເຈົ້າບໍ່ຢຸດເດີ ຟັງຄັກໆເດີພີ່ນ້ອງ, ໜີ້ຂອງຫວຽດນາມຕິດໜີ້ອາເມລິກາຍັງມີເຍອະ. ຖ້າຈີນບໍ່ຖອຍອອກຈາກຫວຽດນາມ, ອາເມລິກາຈະຖົ່ມຖະຫຼົ່ມຈີນ. ອາເມລິກາຈະຢຸດຂາຍ, ຢຸດຄ້າຂາຍ, ຢຸດການລົງທຶນ, ຢຸດການເຊັນສັນຍາທັງໝົດ. ໂທດ. ແລ້ວ ສະບາຍດີລິງນ້ອຍ, ຫວຽດນາມຈະຈັ່ງລອດຈາກການຍຶດຄອງຂອງຈີນໄດ້. ຈີນຍອມຕາຍ 60,000 ຄົນໃນສົງຄາມເດືອນດຽວ, ຫວຽດນາມຕາຍໄປ 200,000. ໜັກເດ້ ຫວຽດນາມກໍໄດ້ຕອນນັ້ນ 1979 ມັນເອົາກັນໜັກເດ້. ນີ້ພີ່ນ້ອງ, ໃນເມື່ອເປັນຈັ່ງຊັ້ນ ຫວຽດນາມກໍເຈັບໃຈແລ້ວ, ແຕ່ປາກບໍ່ໄດ້ຫຍັງ, ເພາະວ່າປາກແຮງກໍສູ້ເຂົາບໍ່ໄຫວ, ຄົນເຂົາຫຼາຍກວ່າ, ອາວຸດເຂົາຫຼາຍກວ່າຈີນນະ. ຕ້ອງຍອມ, ເສຍໄປເຈັບໄປກໍຍອມ. ຟັງກ່ອນເດີພີ່ນ້ອງເດີ. ສະບາຍດີເຊໂນເນາະ.